এত দিন পরে ঘুরুক আসছো না মা এতে দিন পরে আসছো আসো আসো ঘরে বসি দিবা আসো তোর মা কার দেবেন মো কথা দিন আসো আসো ঘরକୁ আসো বসি দিও পুଅ না বসি দিব କେତେ ସମୟ ହେଲାଣି ମୋ ମା ପାଟି କରିବେ ସତର ପାଟି କରିବେ ଟାଇମ ହେଇଗଲାଣି ର ଟିକେ ମା ବାହାରିଲାଣି ପଳେଇବ ଖାଲି ପେଟ ଯାଆନ୍ତିନି ରେ ବାବା କଣ ଦିଟା ଦଉଛି ଖାଇ ଦେଇ ଯିବୁ କଣ ଅଳ୍ପ ଦିଟା ଆଣିବ ଅଳ୍ପ ଆଣିବ ବେଶୀ ଆଣିବନି ମୁଁ ଘରୁ ଖାଇକି ଆଜି ମେଞ୍ଚେ A few moments later. ଦିଟା ଆଣିଲେ ଅଧିକ ଆଣିପାରିବି